ཆོས་གྲོགས་ལྷན་རྒྱས་ཚང་མ་ལ་ཞོགས་པ་བདེ་ལེགས་ཞུས་ཏེ། སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུ་བ་ཡོད། དེ་ནས་སྤྱོད་འཇུག་གི་ཕྱག་དཔེ་ཁོ་རང་གཟིགས་པ་ཡིན་ན། ཤོ་ལོ་ཀ་དྲུག་པ། དེ་ལྟས་དགེ་བ་ཉམ་ཆུང་ཉིད་ལ་རྟག། སྡིག་པ་སྟོབས་ཆེན་ཤིན་ཏུ་མི་བཟད་པ། དེ་ནི་རྫོགས་པའི་བྱང་ཆུབ་སེམས་མིན་པ། དགེ་གཞན་གང་གིས་ཟིལ་གྱིས་གནོན་པར་འགྱུར། ཟེར་ཏེ་དེ་རིང་ཚིག་མ་དོན་དག་ཅན་ཅིག་གསུང་བ་མཛད་དེ་ནོག། ག་ཟུག་ནོག་ཞུ་བ་ཉམ་པོ་དེ་ནི་ང་དང་ངི་མདང་ཁར་ཚང་ཞག་ཧ་ལ་ཡེ། དེ་ནི་ང་དེ་མིའི་ལུས་པོ་ཁྱེར་རེ་མ་དེ་ནི་རིན་ཆེན་མིག་ཤ་ལས་དེ་ནི་ང་དང་ཐོབ་ཀྱག། སྐྱེ་བ་མང་པོའི་རིང་ང་ཚུལ་ཁྲིམས་རྣམ་པར་དག་པ་སྲུང་སེ་མ་གཏོགས་མི་ལུས་པོ་མ་ཐོབ་ཀྱག་ཟེར་ཏོ་ཞུས་ཀྱག་པ། དེ་ནི་མདང་ང་དང་ངི་མི་ལུས་པོ་དེ་ཙོགས་སེ་དེ་ནི་མི་ལུས་པོ་ཐོབ་རྒྱ་ལ་མི་ལུས་པོ་ཆུད་ཟོས་ལ་མ་བཏང་ང་བཀོལ་ལ་མ་བཏང་ང་དེ་ནི་སྡིག་པ་སྤང་བྱ་དགེ་བ་སྒྲུབ་བྱ་མཛད་དགོས་ས་ནོག་ཟེར་ཏོ་ཞུས་ཀྱག་པ། ད་དེ་ཙོགས་སེ་དེ་ནི་སྡིག་སྤོང་དགེ་སྒྲུབ་མཛད་པ་ཡིན་ན། དེ་ནི་ག་ཟུག་ཞིག་དགེ་བ་མཛད་དགོས་ས་ནོག་ཞུ་བ་ཉམ་པོ། དགེ་བ་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་མཛད་དགོས་ས་ནོག་ཟེར་ཏོ་གསུང་བ་མཛད་དེ་ནོག་པ་ལ། ད་བྱང་ཆུབ་ཀྱི་སེམས་མཛད་ན་ཅི་ཀྱག་ཟེར་ན་དེ་ནི་ཕན་ཡོན་མ་མང་པོ་ཡོད་ཀྱག་ཟེར་དེ་ནི་ཕན་ཡོན་དགུ་གསུང་བ་མཛད་དེ་ནོག་དག་ས་ལ། དགུ་གསུང་ཅེས་པོ་ཅི་ནོག་ཟེར་ན་དེ་ནི་དགུ་པོ་ཁྱེར་གྲངས་ཀ་ཚང་མའི་སང་མང་ཤོས་ཡིན་པ་ཟེར་ནས་དེ་ནི་དགུ་བསྟན་ན་མཛད་དེ་ནོག། ཅི་དང་བྱང་ཆུབ་སེམས་ཕན་ཡོན་མ་མང་པོ་ཡོད་ཀྱག་པ་ལ། ཡིན་ནའང་དག་ས་དགུ་གསུང་ཅེས་པོ་ཅི་ནོག་ཟེར་ན་བྱང་ཆུབ་ཀྱི་སེམས་ལ་ཕན་ཡོན་པོ་དེ་ནི་ད་བཤད་ན་བཤད་མི་ཚར་ཅེས་མ་མང་པོ་ཡོད་ཟེར་དེ་ནི་བྱང་ཆུབ་སེམས་ཕན་ཡོན་དགུ། དགུའི་ནང་ནས་དང་པོ་ལ་ཅི་ཀྱག་ཞུ་བ་ཉམ་པོ་དག་ས་གསུང་ཅེས་པོ་ཁྱེར་རེ། དེ་ནི་ང་དང་སྡིག་པ་མ་ཙམ་ཆེན་མོ། སྡིག་པ་ཙམ་ཞིག་གིས་དེ་ནི་ཆེན་མོ་མཛད་པ་ཡིན་ན་ཡང་། དེ་ནི་བྱང་ཆུབ་ཀྱི་སེམས་གལ་སྲིད་མ་སྦྱངས་པ་ཡིན་ན་ནི་དེ་ནི་སྡིག་པ་པོ་ཁྱེར་རེ། ད་ང་དང་དག་ཐུབ་པ་མ་ནོག་ཟེར་ཏེ་ད་ལྟོ་གསུང་བ་མཛད་དེ་ནོག་ལ། ད་ལྟོ་གསུང་ཅེས་པོ་དེ་ནི་ཕྱག་དཔེ་ཁོ་རང་གཟིགས་པ་ཡིན་ན་དེ་ལྟས་ཞུ་རུ་ག་ལ་ཚིག་དང་པོའི་ཀ་དེ་ལྟས། དེ་ལྟས་ཟེར་ཉམ་པོ་ད་ང་དང་ངི་ཅི་ཞུས་ཀྱག་ཞུ་ཉམ་པོ་འཇིག་རྟེན་བསོད་ནམས་བློ་གྲོས་ཐ་ག་འབྱུང་ཞུས་ཀྱག་པ། ད་འཇིག་རྟེན་པ་རྣམས་ལ་ང་དང་ཙོགས་སེ་མི་ཀུན་ལ། དེ་ནི་དགེ་བ་ཅོ་ཅེས་པོ་དེ་ནི་སྐབས་རེ་མ་གཏོགས་ཡོད་མ་ནོག་ཞུས་ཀྱག་པ། དེ་ཙོགས་སེ་དགེ་བ་པོ་ཁྱེར་རེ་ཞུས་ཏེ་ནོག་ཉམ་ཆུང་ཡིན་ནོག་ཞུས་ཏེ་ནོག་ལ། དེ་ལྟས་དགེ་བ་ཉམ་ཆུང་ཞུ་རུ་ག་ལ། ཉམ་ཆུང་ཟེར་ན་ཅི་ཞུས་ཏེ་ནོག་ཟེར་ན་ཤེད་མེད་ནོག་ཞུས་ཏེ་ནོག་ག་ལ། ཡི་ག་ཉམ་ཆུང་པོ་ཅི་ཟེར་ན་ཤེད་མེད་ལ་གོ་དགོས་སོ་ནོག། ནུས་པ་མེད་མཁན་ཤེད་མེད་མཁན་ནི་ང་དང་འཇིག་རྟེན་པ་ཀུན་ནི་དགེ་བ་ཅོ་མཁན་པོ་ཁྱེར་རེ། དེ་ནི་ཉམ་ཆུང་ཤེད་མེད་པ་ནུས་པ་མེད་མཁན་ཅིག་ཡིན་ནོག་གསུང་བ་མཛད་དེ་ནོག། ག་ཟུག་ནོག་ཞུ་ཉམ་པོ་དེ་ནི་ང་དང་དགེ་བ་མཛད་པ་ཡིན་ན། དེ་ནི་ཀུན་སློང་རྒྱལ་ལ་ཡོད་པ་ཡིན་ན་དེ་ནི་ང་དང་དགེ་བ་མཛད་རྒྱ་ལ་དངོས་གཞི་རྒྱལ་ལ་མ་ཆགས་མཁན་ཅིག། ད་དངོས་གཞི་དང་ཀུན་སློང་གཉིས་ཀ་རྒྱལ་ལ་ཡོད་པ་ཡིན་ན་མཇུག་ག་བསྔོ་བ་མེད་མཁན་ཅིག། དེ་ཚང་མ་ཚང་པ་ཡིན་ན་དེ་ནི་ང་དང་ཅི་ནོག་ཞུ་ཉམ་པོ། ད་ཁེ་འདོད་དང་གྲགས་འདོད་དང་དེ་ནི་གཏམ་སྙན་གྲགས་ལ་དེ་ཟུག་ཆགས་ཆགས་མཁན་ཅིག། དེ་ཟུག་ག་དེ་ནི་དགེ་བ་རྐྱང་རྐྱང་ཅོས་བཏང་ཟིན་ནོག་ལ། མ་ཟད་དེ་ནི་དགེ་བ་མང་ཆེ་ཞིག་དེ་ནི་ང་དང་རང་རང་དོན་དག་ལ་དགེ་བ་མ་གཏོགས་གཞན་སེམས་ཅན་གྱི་དོན་དག་ལ་དགེ་བ་ཅོས་ཟེར་མཁན་པོ་མ་ཉུང་ཙེ་ནོག་པ། ཨ་ལེ། ཏོ་གསུངས་པ་ཟེར་ནི་ངས་ང་དང་དགེ་བ་ཁྱེར་རེ་མ་དེ་ནི་ང་དང་ནུས་པ་མེད་མཁན་ཤེད་མེད་ཅིག་ཡིན་ནོག་གསུང་བ་མཛད་དེ་ནོག་ལ། ད་ལྟའི་དགེ་བ་ཉམ་ཆུང་ཉིད་ལ་རྟག་ཞུས་ཏེ་ནོག། ད་སྡིག་པ་ལ་བསམ་བློ་གཏོང་ཞུས་ཏེ་ནོག། དེ་ནི་སྡིག་པ་ལ་བསམ་བློ་བཏང་པ་ནི་སྡིག་པ་སྟོབས་ཆེན་ཟེར་ནོག། ང་དང་སྡིག་པ་ཅོ་ཅེས་པོ་ནི་མ་སྟོབས་ཆེན་མིག་ཅོ་ནོག་ཞུས་ཏེ་ནོག། ག་ཟུག་ནོག་ཞུ་ཉམ་པོ་སྡིག་པ་ཅོ་རྒྱ་ལ་དང་པོ་མཛད་རྒྱ་ལ། དེ་ནས་སྡིག་པ་བྱེད་ཅེས་སི་བསམ་བློ་མང་པོ་འཁོར། དེ་ནས་སྡིག་པ་མཛད། དེ་སྟིང་པོ་ནས་ད་འགྲིག་སོང་བསམ་སྟེ་སྟིང་ནས་དེ་ནས་ང་དང་ཡིན་ནོག་པ་ལ། ད་སྤིག་ཙོགས་ཤིག་ན་དེ་ནས་ང་དང་ཤིག་ཟ་མཁན་ཅིག་ལ་དཔེ་བཞོན་པ་ཡིན་ན་དང་པོ་སེམས་ཅན་ཅིག་བསད། ཧ་ལ་དེ་ནས་སེམས་ཅན་པོ་བསད་དེ་བསད་དེ་བསམ་པའི་བསམ་པ་དེ་ནས་དྲག་པོ་དེ་ནས་སེམས་ཅན་པོ་བསད་དེ་ནས་ཤ་ཟོས། དེ་ནས་ད་རུང་དེ་ནས་ཤ་ཟོས་པའི་མདོག་མདོག་བཅོས་ཏེ་དེ་ནས་ང་དང་ཅི་ནོག་ཟོས་པ་ན་སེམས་པའི་ནང་ལོགས་དེ་ནས་ཁེངས་པ་དང་དྲག་པ་དེ་ཚོ་མང་པོ་ཡོད་པས་ཟེར་ནས་དགེ་བ་ལ་དེ་ནས་དགེ་བ་སྡིག་པ་ལ་ཙམ་ཞིག་དེ་ནས་ང་དང་སྡིག་པ་མཛད་པ་ཡིན་ན་ཡང་སྟོབས་ཆེན་མོས་གྱུར་སོང་ཟེར་ནོག་པ། དེ་ནི་ང་དེ་སྡིག་པ་ནི་སྟོབས་ཆེན་མོ་ནོག། དགེ་བ་ནི་དེ་ནི་ནུས་པ་མེད་མཁན་སྟོབས་མེད་མཁན་ཤེད་མེད་ཡིན་ནོག་ཞུས་ཏེ་ནོག་ལ། མ་ཟད་དེ་ནི་ང་དེ་སྡིག་པ་ཁྱེར་རེ་དེ་ནི་ཤིན་ཏུ་མི་བཟད་པ་ཟེར་ནས་སྡིག་པ་མ་དྲག་པོ་རིག་ལ། ཚད་མེད་མ་ང་ཙོགས་སེ་ཧ་ལ། ཤིན་ཏུ་མི་བཟད་པ་ཟེར་ན་ཤིན་ཏུ་ནས་ཡང་དེ་ནི་སྡིག་པ་སྟོབས་ཆེན་མོ་འཇིགས་སུ་རུང་ཅེས་སེ་དེ་ནི་སྡིག་པ་མཛད་པ་ཡིན་ན་ཞུས་ཏེ་ནོག། དེ་ནི་ཟེར་ནོག་དེ་ཙོགས་སེ་སྡིག་པ་ཚ་ནི་ཟེར་ནོག། རྫོགས་པའི་བྱང་ཆུབ་སེམས་མིན་པ་ཟེར་ན་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་མ་སྦྱངས་པ་བྱང་ཆུབ་ཀྱི་སེམས་ཟེར་མཁན་པོ་ཉམས་ལེན་མ་བཅོས་བྱང་ཆུབ་ཀྱི་སེམས་ང་སློབ་སྦྱོང་མ་མཛད་པ་ཡིན་ན་ནི། དགེ་གཞན་གང་གིས་ཟེར་མཁན་པོ་ཡང་དགེ་བ་གཞན་པ་ཞིག་གིས་ཟེར་ནོག་ལ། ཡང་དགེ་བ་ག་ཟུག་ཞིག་མཛད་པ་ཡིན་ན་དེ་དགེ་བ་ཀུན་ནི་ནི། དེ་ནི་སྡིག་པ་པོ་དེ་ནི་ད་དག་ཐུབ་པ་མ་ནོག་ཟེར་དེ་ནི་སྡིག་པ་པོ་མེད་མཁན་བཅོ་ཐུབ་པ་མ་ནོག་ཟེར། ཟིལ་གྱིས་གནོན་པར་འགྱུར་ཟེར་དེ་ནི་དགེ་བ་བཅོས་ཏེ་སྡིག་པ་དེ་ནི་མེད་མཁན་ལ་བཅོ་ཐུབ་པ་མ་ནོག་ཟེར། ཏོ་གསུང་ང་མཛད་དེ་ནོག་པ། ཡིན་ན་ཡིན་ནོག་པ་ལ་དེ་ནི་ང་དང་སྡིག་པ་དག་ཅེས་སི་དེ་ནི་ཐབས་ལམ་པོ་དེ་ནི་སྣ་ཁ་བརྒྱད་གསུངས་ཀྱག་པ་ཕལ་ཆེར་ནང་ལོགས་ལ། ག་ཟུག་ནོག་ཞུ་བ་ཉམ་པོ། དེ་ལྟ་མི་རིགས་སྒོ་ནས་ཕྱིར་བཅོས་ཚེ། ཐར་རྩེར་སྐྱེས་མ་སྦྱོར་དང་མཚན་འགྱུར་དང་། དགྲ་བཅོམ་སྟོང་དང་སྟོང་ཉིད་སྒོམ་པ་དང་། བདེན་སྟོང་རྣམ་ཐར་སྒོམ་དང་བྱང་སེམས་སྒོམ་བརྒྱད་ཀྱིས་ལྟུང་དག་གསུང་བ་མཛད་དེ་ནོག་ལ། ལྟུང་བ་ཟློག་ཅེས་སི་ཐབས་ལམ་པོ་དེ་ནི་ཐབས་ལམ་སྣ་ཁ་བརྒྱད་གསུང་བ་མཛད་དེ་ནོག་ལ། དེ་ནང་ནས་ཀྱང་དེ་ནི་སྡིག་པ་དག་ཅེས་སི་དེ་ནི་གཙོ་བོ་ཅི་ཡིན་ཟེར་ན་ཡང་ཚང་མ་དེ་ནི་ད་དག་ག་ནོག་ཟེར་བཏང་ཟེར་ནོག་མ་གཏོགས་དོན་དངོས་གནས་ཚུལ་ལ་དག་ག་མ་ནོག། སྡིག་པ་ཨ་སི་ལི་དག་ཅེས་བདེན་པའི་རང་དག་ཅེས་པོ་ནི་བྱང་ཆུབ་ཀྱི་སེམས་ཟེར་མཁན་དང་སྟོང་པ་ཉིད་ཟེར་མཁན་པོ་མ་སྒོམ་པ་ཡིན་ན་ནི་སྡིག་པ་དག་ག་མ་ནོག་ཟེར་དེ་ནི་དཔེ་ཆའི་ནང་ལོགས་ཀ་གསལ་པོ་གསལ་རྐྱང་གསུང་ཅེས་ཅན་ཅིག་ཡིན་ནོག་ཧ་ལ། དེ་ནས་གཉིས་པ་ལ་དེ་ནས་ང་ཏང་མང་པོ་ཞིག་གི་བསམ་བློ་འཁོར་ནོག་ཧ་ལ། ད་སྡིག་པ་དག་ཟེར་མཁན་པོ་དེ་ནི་སོ་སོའི་གཟུགས་པོ་ལ་སྡུག་པོ་བསྟེན་ནག་བསྟེན་བར་དོ་བསྟེན་ནས་དེ་ནི་ང་ཏང་ཆོས་ལུགས་གཞན་པ་དེ་ནི་དུ་ཟུག་ག་ཡོད་ཀྱང་ང་ཏང་དེ་ནི་མི་གུན་ནི་བསམ་བློའི་ནང་འཁོར་འདུག་ཧ་ལ། དེ་ནི་སྡིག་པ་དག་ཟེར་མཁན་པོ་དེ་ནི་མ་དེ་རིང་གཟུགས་པོ་ལ་ནག་བར་དོ་བསྟེན་པ་ཡིན་ན་སྡིག་པ་དག་ག་ནོག་བསམ་ཅེས་དང་། དེ་ནི་ཅིག་འདོན་སྟངས་མ་འདོན་ན་འདུག། དེ་ནི་ཟས་གཅོད་མན་ངག་ཟེར་ནས་དེ་ཟུག་ག་དེ་ནི་སྡིག་པ་དག་ག་ནོག་བསམ་བློ་ཟེར་མཁན་པོ་དེ་ནི་བདེན་པའི་རང་དེ་ནི་ང་ཏང་ད་དཔལ་ཆོས་ཀྱི་གྲགས་པའི་གསུང་ཅེས་ལ་པད་ནོར་ནོག་ཞུས་ཏེ་ནོག་ཧ་ལ། ཏོ་ཡིན་པ་མ་ཟད་དེ་ནི་སོ་སོའི་དེ་ནི་ཤེས་རབ་པོ་མེད་མཁན་འགྱུར་ནོག་ཟེར། དེ་ནི་བླུན་པོ་ཤེས་རབ་འཆལ་བའི་རྒྱུ་ཡིན་གསུངས་ཟེར་ཏེ་ནོག་ཧ་ལ། བླུན་པོ་ཤེས་རབ་འཆལ་བའི་རྒྱུ་ཟེར་མཁན་པོ་དེ་ནི་སོ་སོའི་གཟུགས་པོ་སྡུག་པོ་བཏང་སྟེ་སྡིག་པ་དག་ག་ནོག་བསམ་ཅེས་པོ་ཁྱེར་རེ། བླུན་པོ་ཞུ་མཁན་པོ་དེ་ནི་ང་ཏང་ཧན་ཏང་ང་ཞུས་ཏེ་ནོག་ཧ་ལ། ཧན་ཏང་ཡིན་པ་མ་ཟད་སོ་སོའི་ཤེས་རབ་པོ་དེ་ནི་སོ་སོ་ཤེས་རབ་ཀྱི་རྩེ་ཕིག་ཅིག་ཡོད་པ་ཡིན་ན་རིག་པ་རྩེ་ཕིག་ཅིག་ཡོད་ན་ཏོ་ཉམས་ཆག་ཅིག་རྒྱུ་ཡིན་ནོག་གསུང་བ་མཛད་དེ་ནོག་ཧ་ལ། ཏོ་གསུངས་པ་ཟེར་ནི་བདེན་པའི་རང་ཡིན་ནོག་པ། དེ་ནི་ང་ཏང་སྡིག་པ་དག་ག་ཟེར་རེ་སོ་སོའི་གཟུགས་པོ་སྡུག་པོ་བཏང་དགོས་ཤེས་ཅང་མེད་ཀྱག། སྡིག་པ་དག་ག་བསམ་ན་བྱང་ཆུབ་ཀྱི་སེམས་ལ་སློབ་སྦྱོང་བཅོས། སྡིག་པ་དག་ག་བསམ་ན་སྟོང་པ་ཉིད་ལ་སློབ་སྦྱོང་བཅོ་དགོས་ཟེར་ནོག་མ་གཏོགས། སྡིག་པ་དག་ག་ནོག་ཟེར་རེ་དེ་ནི་ང་ཏང་མུ་སྟེགས་པ་ཙོགས་དེ་ནི་ང་ཏང་གཟུགས་པོ་ཀུན་དེ་ནི་དཀའ་ཐུབ་ལ་བརྟེན་དགོས་ཤེས་ཅིག་ཅང་མེད་ཀྱག་ཧ་ལ། ཏོ་གསུངས་པ་ཟེར་ནི་དེ་ནི་ང་ཏང་བྱང་ཆུབ་ཀྱི་སེམས་པའི་ཕན་ཡོན་པོ་ལ་དང་པོ་ལ་དེ་ནི་རྡོག་རྡོག་བཅོས་པ་ཡིན་ན། དེ་ནི་སྡིག་པ་ཙམ་ཞིག་གིས་དེ་ནི་ཆེན་མོ་དེ་ནི་བསགས་སེ་ཡོད་པ་ཡིན་ན་ཡང་སྟོབས་ཆེན་མོ་བསགས་སེ་ཡོད་པ་ཡིན་ན་བྱང་ཆུབ་ཀྱི་སེམས་མ་གཏོགས་གཞན་པ་ཞིག་དགེ་བ་ཞིག་ཅི་བཅོ་ན་བཅོ་མ་བཅོ་ན་མ་བཅོ་དོས་དེ་ནི་ང་ཏང་སྡིག་པ་དག་ཐུབ་པ་མ་ནོག་ཟེར། དགེ་གཞན་གང་གིས་ཟིལ་གྱིས་གནོན་པར་འགྱུར་གསུངས་འདུག་ཧ་ལ།